ଆହୁରି ସହଜ ହେବା ଧାନ ଘିନା। ଏଥର ପେମେଣ୍ଟ ଆର୍ ଟୋକନ ଷ୍ଟାଟସ ସାଙ୍ଗେ କେଭେ ମଣ୍ଡିକେ ଧାନ ଆନବେ ଜାନିପାରବେ ଚାଷୀ। ଟୋକନ ଲ୍ୟାପ୍ସ ନାଇଁ ହେବାର ଲାଗି ମାସେ ସମୟ ବଢ଼ା ହେଇଥିବାର କହେଲେ ଯୋଗାଣ ମନ୍ତ୍ରୀ। ଧାନ ଘିନା ପ୍ରକ୍ରିୟା ମୂଲ ନୁହେଁ ହୁଏ ଦେଖାଦେଲାନ ସମସ୍ୟା। ବଲାଙ୍ଗୀରେ ଭିନ୍ ଭିନ୍ ଦାବି ନେଇ ପେକ୍ସ ଆର୍ ଆରଏମସି କର୍ମଚାରୀକର ଆନ୍ଦୋଳନ। ପ୍ରଶାସନ ନାଇଁ ଶୁନଲେ ଧାନ ଘିନା ପ୍ରକ୍ରିୟା ଥି ସାମିଲ ନାଇଁ ହୁଅନ୍ ବୋଲି ଧମକି। ସମ୍ବଲପୁର ଚାଷୀକର ଚିନ୍ତା ବଢ଼ଉଛେ ଅଦିନିଆ ବର୍ଷା। ପାଏନ୍ ଥି ଭିଜି ଗଜା ହେଇଯାଇଛେ ଏକର ଏକର ପାଚଲା ଧାନ। କେନ୍ତା ବିକବେ ଅମଲ ଫସଲ, ଘାଟିସାନି ହେଉଛନ୍ ଚାଷୀ। ହୀରାକୁଦ ଡ୍ୟାମ୍ ବିସ୍ଥାପିତକୁ ଭରନା ଦାବି ନେ ଧାରଣା। ବୁଡ଼ି ଅଞ୍ଚଳ ସଂଗ୍ରାମ ସମିତି ତରଫୁ ପ୍ରତିବାଦ। 16 ଦଫା ଦାବି ନେଇ ସମ୍ବଲପୁର ଆରଡିସି ଅଫିସ ଆଗାଡ଼େ ବିକ୍ଷୋଭ। ମମିତା ମେହେର ମର୍ଡର ତଦନ୍ତ ନେଇ ସରକାରଙ୍କୁ ଷ୍ଟାଟସ ରିପୋର୍ଟ ମାଗଲେ ହାଇକୋର୍ଟ। ଜଲଦି ଶୁଣାନି ଆର୍ ଫାଷ୍ଟ ଟ୍ରାକ୍ ବିଚାର ଲାଗି ଅପିଲ କରିଥିଲେ କୁଟୁମ। ଇଆଡ଼େ ମନ୍ତ୍ରୀ ଦିବ୍ୟଶଙ୍କରଙ୍କୁ ତଦନ୍ତ ଭିତରକେ ଆନବାର ଲାଗି ହାଇକୋର୍ଟ ନେ ଭାରତୀୟ ବିକାଶ ପରିଷଦର ଆବେଦନ। ଆର୍ ବରଗଡ଼େ ମଲା ଦେହେ ଜଲାବାର ଲାଗି ନାଇଁ ମିଲବାର କାଠ। ମଲା ଦେହେ ରଖି ଫରେଷ୍ଟ ଅଫିସ ଆଗାଡ଼େ ଧାରଣା ଦେଲା ସମାଜସେବୀ ଅନୁଷ୍ଠାନ ନିଷ୍ଠା। ଜଙ୍ଗଲ ବିଭାଗ କାଠ ଦେବାର ବନ୍ଦ କରିଥିବାରୁ ହେଉଛେ ଅସୁବିଧା। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ସୁକନ୍ୟା। ନଜର ପକାମା ଆଜର ଖବର ଉପରେ। ଆହୁରି ସହଜ ହେବା ଧାନ ଘିନା। ଧାନ ଘିନା ନେ ଆହୁରି ସରଲ କରବାର କେ ପଦକ୍ଷେପ ନିଆ ହେଇଛେ କହେଲେ ଯୋଗାଣ ମନ୍ତ୍ରୀ ରଣେନ୍ଦ୍ର ପ୍ରତାପ ସ୍ୱାଇଁ। ପ୍ରକ୍ରିୟାକେ ଆର୍ ସହଜ କରବାର ଲାଗି ତିନଟା ନୂଆ ଚାପ୍ଟର ଜୁଡ଼ା ହେଇଛେ। ଆଘନୁ ଚାରଟା ଚାପ୍ଟର ହିସାବେ ଧାନ ଘିନା ହେଉଥିଲା। ଇଥି ଚାଷୀ ନିଜର ପେମେଣ୍ଟର ଷ୍ଟାଟସ, ଟୋକନ ଷ୍ଟାଟସ, କେନ୍ ତାରିଖ ନେ ଧାନ ମଣ୍ଡିକେ ଚାଷୀ ଆନବା ସେ ବାବଦେ ଜାନି ପାରବା। First in first out system ଥି ଇଥର ଧାନ ଘିନା ଯିବା। ଚାଷୀ କେତେ ଧାନ ବିକିଛେ ଆର୍ କେତେ ଧାନ ବିକବାର ଅଛେ ସେ ବାବଦେ ଭି ସବୁ ତଥ୍ୟ ଜାନି ପାରବା ଚାଷୀ। ଖାଲି ସେତ୍କି ନାଇଁ ସେ, ଟୋକନ ଲ୍ୟାପ୍ସ ନାଇଁ ହେବାର ଲାଗି ଇଥର ସମିଆକେ ଆହୁରି ମାସେ ବଢ଼ା ହେଇଛେ। ଫି ହପ୍ତା ଚାଷୀକର ପାସ୍କେ ମେସେଜ ଯିବା, ସେଥି ଧାନ ବିକ୍ରି ବାବଦେ ତାରିଖ ଲେଖା ଥିବା ବୋଲି କହିଛନ୍ ଯୋଗାଣ ମନ୍ତ୍ରୀ ରଣେନ୍ଦ୍ର ପ୍ରତାପ ସ୍ୱାଇଁ। ଏ ବ୍ୟବସ୍ଥାକୁ ମୋର୍ ଟ୍ରାନ୍ସପାରେଣ୍ଟ, ମୋର୍ ପିପୁଲ ଓରିଏଣ୍ଟେଡ୍ କରିବା ପାଇଁ ଆଜି ଇଣ୍ଟରାକ୍ଟିଭ୍ ଭଏସ୍ ରେସ୍ପନ୍ସ ସିଷ୍ଟମ୍ କରାଯାଇଛି। We have opened three more chapters, 5, 6, 7. By that they will come to know the status of their payment, status of their token ଏବଂ status of the date on which they will be giving their paddy. ଆମେ ଚଳିତ ବର୍ଷ ଆମର FIFO system, first in first out, ସେଥିପାଇଁ ସବୁ ଜାଗାରେ ଆମେ ଟେକ୍ନୋଲୋଜି ଲଗେଇଛୁ। ଆଏଲା 29 ତାରିଖନୁ ବଲାଙ୍ଗୀରେ ଧାନ ଘିନା ଲାଗି ନିଷ୍ପତ୍ତି ନେଇଛେ ଜିଲ୍ଲା ପ୍ରଶାସନ। ବିନା କେନ୍ସି ଅସୁବିଧାନେ କେନ୍ତା ଧାନ ଘିନା ହେବା ସେ ନେଇକରି ମିଟିଂ ଭିଲ୍ ହେଲା। ହେଲେ ତାର୍ ଆଘନୁ ଭିନ୍ ଭିନ୍ ଦାବି ନେଇକରି ଆରଏମସି ଆର୍ ପେକ୍ସ କର୍ମଚାରୀ କରୁଛନ୍ ଆନ୍ଦୋଳନ। ଧାନ ଘିନା ପ୍ରକ୍ରିୟା ଥି ଯେ ଆନ୍ଦୋଳନ କରୁଥିବାର କର୍ମଚାରୀକର ମେନ୍ କାମ। ଏନ୍ତା ଥି କେନ୍ତା ହେବା ଧାନ ଘିନା ସେ ଚିନ୍ତାନେ ପ୍ରଶାସନ। ଇ ସବୁକେ ନେଇକରି ବଲାଙ୍ଗୀରନୁ ଦେଖମା ଇ ରିପୋର୍ଟ। ସବୁ ପେକ୍ସରେ ପଡ଼ିଛି ତାଲା। ବଲାଙ୍ଗୀର ଡିଆରସିଏସ୍ ଅଫିସ ଆଘାଡ଼େ ପେକ୍ସ କର୍ମଚାରୀ କରୁଛନ୍ ଆନ୍ଦୋଳନ। ପାଞ୍ଚ ଦଫା ଦାବି ପୂରା ନାଇଁ ହେଲେ ଧାନ ଘିନାଥି ସାମିଲ ନାଇଁ ହୋ ବୋଲି କର୍ମଚାରୀ ସଂଘ ଧମକ ଦେଇଛେ। ଜିଲ୍ଲାର କେନ୍ସି ପେକ୍ସନେ ଗୁଦାମ ଘର ନାଇଁନ କି ଜରୁରୀ ମେସିନ୍ ନାଇଁନ, ଯାହାର ଲାଗି ଧାନ ଘିନାଥି ବନେ ଅସୁବିଧା ହେଉଥିବାର ଅଭିଯୋଗ କରିଛନ୍ ପେକ୍ସ କର୍ମଚାରୀ। ଗଲା 11 ତାରିଖ ବଲାଙ୍ଗୀର ଡିଆରଡିଏ କନଫରେନ୍ସ ହଲ୍ ଠାନେ ହେଇଥିବାର ଧାନ ଘିନା ମିଟିଂରେ ଇ ସବୁ ଦାବି ଉପରେ କଥା ହେଇଥିଲେ। ହେଲେ ଏବର୍ ତକ୍ ବିଭାଗ କେନ୍ସି ପଦକ୍ଷେପ ନାଇଁ ନେଇଥିବାରନୁ ଆନ୍ଦୋଳନକେ ଉତରିଛନ୍ କର୍ମଚାରୀ। ଇଆଡ଼େ ଯେ ବିଭାଗୀୟ ଅଧିକାରୀ କହୁଛନ୍, ପେକ୍ସ କର୍ମଚାରୀ ଛୁଛା ଦାବି କରୁଛନ୍। ଆମେ ଚାହୁଁଛୁଁ ଯେ ଚାଷୀମାନେ କୌଣସି ପ୍ରକାର ଅସୁବିଧା ନାଇଁ ପଡ଼ୁ। ମଣ୍ଡି ଆରମ୍ଭ ହେବାର ସମୟ ହେଲାନ। ଚାଷୀମାନଙ୍କର ଧାନ ସରକାରୀ ରେଟ୍ରେ କେନ୍ତା କରି ସ୍ୱଚ୍ଛ ଭାବରେ ସରକାର କିଣି ପାରବେ, ଆମେ ସହାୟକ କରବାର୍ ଲାଗି ସୁବିଧା। କିନ୍ତୁ ସେମାନଙ୍କୁ ଆମେ ଦାୟିତ୍ୱ ଦେବାର ସତ୍ତ୍ୱେ ଆମ ନ୍ୟାଯ୍ୟ ଦାବୀମାନଙ୍କୁ ସେମାନେ ଅଣଦେଖା କରୁଛନ୍, ଆମର ମାନଙ୍କର ପ୍ରତି ଅବହେଳା କରୁଛନ୍। ନାଇଁ, ଯଦି ବି ଆମର ଦାବି ପୂରଣ ନି ହୁଏ, ଆମେ ସେ ଧାନ ଘିଣାରେ ସାମିଲ ନି ହଉଁ କିମ୍ବା କୌଣସି ସମବାୟ ସମିତି କର୍ମଚାରୀର କୌଣସି କାମକେ ଆମେ ସାମିଲ ନି ହଉଁ। ସମସ୍ତ କର୍ମଚାରୀ ତାଲାବନ୍ଦ ଆନ୍ଦୋଳନ ଆଏଜ୍ ଦିନୁ ଜାରି ରହବା। ନିଶ୍ଚିତ ଭାବରେ ଅସୁବିଧା ହବ, କିନ୍ତୁ ପ୍ରୋଟେଷ୍ଟଟା ଲେଜିଟିମେଟ୍ ହେବା ଦରକାର। ଯେମିତି ସେମିତି କାରଣକୁ ନେଇକି ପ୍ରୋଟେଷ୍ଟ କରିବା ଠିକ୍ ନୁହେଁ। ଆମେ ସେଟା ବୁଝେଇବୁ ତାଙ୍କ ସହିତ, ପ୍ରପୋଜାଲ ତାଙ୍କର ଡେଲିଗେସନ ସେକ୍ରେଟାରୀ ମାନଙ୍କର ଗୋଟେ ଡେଲିଗେସନ ସହିତ ଆମେ ଡିସ୍କସନ୍ କରିବୁ। ମୁଁ ଭାବୁଛି ଆମେ ଡିସ୍କସନରେ will succeed. ସିଆଡ଼େ ଆରଏମସି କର୍ମଚାରୀ ଭିଲ୍ ଭିନ୍ ଭିନ୍ ଦାବି ନେଇକରି ଆନ୍ଦୋଳନ କରିଛନ୍, ଯାହାର ଲାଗି ପେକ୍ସ ମାନକେ ଏବର୍ ତକ୍ ଧାନ ଗ୍ରେଡିଂ ମେସିନ୍ ଭିଲ୍ ନୁହେଁ ଆସେ। ଡିଏ ବଢ଼ାବାର ଦାବିନେ ଗଲା 3 ଦିନ ହେଲା ଆନ୍ଦୋଳନ କରୁଛନ୍ କର୍ମଚାରୀ। ନିଜେ ବଲାଙ୍ଗୀର ସବ୍ କଲେକ୍ଟର ଆନ୍ଦୋଳନକାରୀ କର୍ମଚାରୀଙ୍କର ସାଙ୍ଗେ କଥା ହେଇଥିଲେ ଭିଲ୍ ନିଜର ଜିଦ୍‌ନେ ଅଟଲ ସଭେ। ଇହାଡ଼େ ଯେ ପେକ୍ସ ଆର୍ ଆରଏମସି କର୍ମଚାରୀ ସାମିଲ ନାଇଁ ହେଲେ ଧାନ ଘିନା ପ୍ରକ୍ରିୟା ମୂଲ ନାଇଁ ହେଇପାରେ। ହେଥିର୍ଲାଗି ଚାଷୀଙ୍କର ସୁବିଧା ଲାଗି ଆନ୍ଦୋଳନନୁ ହଟି ପ୍ରକ୍ରିୟାନେ ସାମିଲ ହେବା ଲାଗି ଆହ୍ୱାନ ଦେଇଛନ୍ ସବ୍ କଲେକ୍ଟର। ସାର୍, ଆମର ଯେ ଡିଏ, ଆମର ଦୁଇଟା ଦାବି ଯେନ୍ କରାଯାଇଛେ, ଯେ ନାଇଁ ହେବାର ତକ୍ ଆମେ ନାଇଁ ଉଠୁ। ନାଇଁ, ଧାନ ଘିନଲେ ଆମେ ଅସହଯୋଗ କରମୁ ସାର୍, ସହଯୋଗ ନାଇଁ। ଧାନ ଘିନାରେ ଆମେ ସମସ୍ତେ ଆମର ମେସିନ୍ ଯିବା, ତାପରେ ଆମର ଟେଷ୍ଟିଂ ହେବା, ଏନାଲିସିସ୍ ହେବା ସବୁ। ନାଇଁ, ନାଇଁ, କେନେ କିଏ ପଠାବା? ପ୍ରଶାସନ ଯେ ପଠା, ଆମେ ତ ଇଏ ନାଇଁ କରୁ, କୋଅପରେଟ୍ ନାଇଁ କରୁ ସାର୍। ନିଶ୍ଚିତ ଭାବେ ସେଟା ତ ଆରଏମସି କର୍ମଚାରୀ, ତାଙ୍କର କାମ ରହୁଛି, ତାକୁ ଆମେ ଦେଖିକି, ମାନେ ପ୍ରିକସନାରୀ ମେଜର୍ସ ଦେଖିକି ଆମେ ଇଏ କରାଯିବା, କାଣା ଆଗକେ କାଣା ହେଇପାରବା। ମୁଇଁ ଭାବୁଛେ ସେମାନେ ନିଶ୍ଚିତ ଭାବେ କୋଅପରେସନ୍ କରବେ, ଯେହେତୁ ସବୁ ବର୍ଷ ଚଳି ଆସୁଛି ଆମର ମଣ୍ଡି, ସେମାନେ କରୁଛନ୍, ନିଶ୍ଚିତ ଭାବେ କରବେ। ହାତ ଗନତି ଆର୍ କିଛି ଦିନ ପରେ ମଣ୍ଡି ଖୁଲବା, ଚାଷୀ ମାନକର୍ନୁ ଧାନ ଘିନବେ ସରକାର। ହେଲେ ଧାନ ଘିନା ଆଗରୁ ଧାରଣାନେ ସମ୍ପୃକ୍ତ କର୍ମଚାରୀ, ଟେନସନରେ ପ୍ରଶାସନ। ବଲାଙ୍ଗୀରରୁ କ୍ୟାମେରା ପର୍ସନ କରୁଣାକରର ସାଙ୍ଗେ ମନୋରଞ୍ଜନ, ଓଟିଭି। ନଭେମ୍ବର 29ନୁ ନୂଆପଡ଼ାନେ ଧାନ ଘିନା ମୂଲ ହେବା। ଜିଲ୍ଲା ସ୍ତରନେ ଗୁଟେ ମିଟିଂ କରି ଇ ବଛର ଋତୁ ଧାନ ଘିନା ମୂଲ ହେବା ବୋଲି ନିଷ୍ପତ୍ତି ହେଇଛେ। ଜିଲ୍ଲା ରେଜିଷ୍ଟର କରିଥିବାର 36,478 ଜଣ ଚାଷୀକର୍ନୁ 12,07,500 ମେଟ୍ରିକ ଟନ୍ ଧାନ ଘିନା ହେବା। ଏଥିର୍ଲାଗି 79ଟା ମଣ୍ଡିନେ ଧାନ ଘିନା ଯିବା। ଇ ମିଟିଂନେ କଲେକ୍ଟର ସୁଧାଦେବ ସିଂ ଏନ୍ତା ସୂଚନା ଦେଇଛନ୍। ମିଟିଂନେ କଲେକ୍ଟରକର ସାଙ୍ଗେ ଏମପି ବସନ୍ତ ପଣ୍ଡା, ଏମଏଲଏ ରାଜେନ୍ଦ୍ର ପ୍ରସାଦ ଢୋଲକିଆ, ଖଡ଼ିଆଲ ଏମଏଲଏ ଅଧିରାଜ ପାଣିଗ୍ରାହୀକର ସାଙ୍ଗେ ଚାଷୀ, ମିଲର ଆର୍ ଚାଷୀ ନେତା ଯୋଗ ଦେଇଛନ୍। ଆଜି ନୂଆପଡ଼ା ଜିଲ୍ଲାରେ ଡିଷ୍ଟ୍ରିକ୍ଟ ଲେଭେଲ ପ୍ରୋକ୍ୟୁରମେଣ୍ଟ ଆଡଭାଇଜରୀ କମିଟିର ମିଟିଂ ଥିଲା, ଯେଠି ସବୁ ଆମର ଇଲେକ୍ଟେଡ୍ ରିପ୍ରେଜେଣ୍ଟେଟିଭ୍ସ, ଏମପି, ଏମଏଲଏ ଅର୍ ଚାଷୀମାନଙ୍କର ପ୍ରତିନିଧି, ମିଲର୍ସ ପ୍ରତିନିଧି ଆସିଥିଲେ। ଅର୍ ଆମର ମିଟିଂ ଭଲ ଶାନ୍ତି ଶୃଙ୍ଖଳାର ସମ୍ପନ୍ନ ହେଲା। ସମସ୍ତେ ଆମେ ଚାଷୀ କଲ୍ୟାଣ ପାଇଁ ଆଲୋଚନା କଲେ କି କେମିତି ଆମେ କେଏମଏସ୍ 21-22କୁ ସକ୍ସେସଫୁଲ୍ କରିବା। ଅଦିନିଆ ବର୍ଷା ଲାଗି ସମ୍ବଲପୁର ଜିଲ୍ଲା ଯୁଯୁମୁରା ବ୍ଲକ ସାଙ୍ଗେ ବହୁତଟେ ଅଞ୍ଚଲନେ ଚାଷ ଜମିନେ ଧାନ ଫସଲ ପ୍ରଭାବିତ ହେଇଛେ। କେନେ ପାଚଲା ଧାନ ଗଜା ହେଇଯାଇଛେ, ତ ଆର୍ କେନେ ଖଲାନେ ଥିବାର ଧାନ ପାଏନ୍ଥି ପୁରା ଉଦା ହେଇଯାଇଛେ। ଏନ୍ତାଥି ଇତାକେ ବିକଲେ ଭିଲ୍ କେହି ନାଇଁ ନିଅନ୍ ବୋଲି କହିଛନ୍ ଚାଷୀ। ଏନ୍ତାଥି ସରକାରୀ ସହାୟତା ଚାଷୀକର ଲାଗି ଜରୁରୀ ବୋଲି ଦାବି ହେଇଛେ। ବଡ଼ା କଷ୍ଟେ ଧାନ ଚାଷ କରି ଖେତେ ସୁନାର ଫସଲ କରିଥିଲେ ଚାଷୀ। ଭଲ୍ ଅମଲ ହେଇଥିବାନୁ ବିକି କରି ଦୁଇ ପଇସା ଲାଭ କରବେ ବୋଲି ଆଶ କରିଥିଲେ। ହେଲେ ଅଦିନିଆ ବର୍ଷା ଚାଷୀର ସବୁ ଆସ୍ତି ପାଏନ୍ ପକେଇ ଦେଇଛେ। ଗଲା 2-3 ଦିନ ଧରି ବର୍ଷା ଆର୍ ଧୁକା ପବନ ଲାଗିର୍ ଖେତେ ଲହଡ଼ା ମାରୁଛେ ପାଏନ୍। ସମ୍ବଲପୁର ଜିଲ୍ଲା ଯୁଯୁମୁରା ବ୍ଲକ ଘେନୁପାଲି ପଞ୍ଚାୟତ ଭିନ୍ ଭିନ୍ ଖେତେ ବରବାଦ ହେଇଛେ ଧାନ ଫସଲ। ଧୁକା ପବନଥି ପାଚଲା ଧାନ ସବୁ ପଡ଼ି ଯାଇଛେ ଆର୍ ବର୍ଷା ପାଏନ୍ ତାହାକେ ଧୁଇ ନେଇଛେ। ଯାହାର ଲାଗିର୍ ଏକର ଏକର ଅମଲ ଫସଲ ଗଜା ହେଇଯାଇଥିବାର କହିଛନ୍ ଚାଷୀ। ଏନ୍ତା କି ଖଲାନେ ଶୁଖା ହେଇଥିବାର ଧାନ ଭିଲ୍ ବର୍ଷା ପାଏନ୍ଥି ଗଜା ହେଇଯାଇଛେ, ଯାହାର ଲାଗିର୍ ମାହାଲିଆଥି ଦେଲେ ଭିଲ୍ କେହି ଧାନ ନାଇଁ ନିଅନ୍ ବୋଲି କହିଛନ୍ ଚାଷୀ। ଧାନ କାଟିଦେଲୁ ଆଉ ବାଦଲ ପାଏନ୍ କରିଦେଲା, ଆଉ ସେଥି ଧାନ ଖେତେ ପାଏନ୍ ବହୁଛେ, ଧାର୍ ଯାଉଛେ। ଧାନ ସବୁ ଗଜା ହେଇଯାଇଛି, ହେଇଯିବା ଖରା ନାଇଁ। ଆଚ୍ଛା। ସବୁ ଗଜା ହେଇଯିବା, ଫିର୍ ବାଦଲ କରୁଛେ, ବର୍ଷା ଫିର୍ ହଉଛି। ଧାନ କଟା ଆରମ୍ଭ ହେଇଗଲା। ଧାନ କଟା ଆରମ୍ଭ ହେଲା ପରେ ପ୍ରାୟ ଆମର 80% ଧାନ କାଟି ଦେଇଛୁଁ। ଆଉ ବର୍ଷା ଆରମ୍ଭ ହେଇଯାଇଛେ। ବର୍ଷା ଆରମ୍ଭ ହେବାର ଭିତରେ ସବୁ ଧାନ ଭିଜିକରି ପେଟାରେ ସବୁ ଓହଲୁଛେ, ଯେନ୍ଟା ବି ଅଛେ, ତାର୍ ମାନେ ଉପର ଭାଗ ହଉ, ତଲ ଭାଗ ହଉ, ସବୁ ଗଜା ହେଇଗଲାନ। ଯେନ୍ଟା କି ଖାଇବା ତ କଥା କେ ଗାଈ ବି ଆଉ ନାଇଁ ଖାଇବାର। ପୁରା ଧାନ କଲା ପଡ଼ିଗଲାନ, ଏ ଧାନ କେହି ମାହାଲିଆ ଦେଲେ ବି କେହି ନାଇଁ ନିଅନ୍। ଇହାଦେ ବର୍ଷା ପାଏନ୍ଥି ଉଦା ଧାନକେ ସୁଖାବାର୍ ଲାଗି ଛୁଛା ଚେଷ୍ଟା ଚଲେଇଛେ ଚାଷୀ। ଏନ୍ତାଥି ଇହାଦେ ଭିଲ୍ ବର୍ଷାର ଡର ଥିବାନୁ ପୁରା ଫସଲ ବରବାଦ ହେବାର ଆଶି ଚାଷୀ। କୃଷି ବିଭାଗ ଜଲଦି ଆସି ଖେତ୍ ବୁଲି ଦେଖବାର୍ ସାଙ୍ଗେ ହିସାବ କରି ଭରନା ଦେବାର୍ ଲାଗି ଦାବି ହେଇଛେ। ସିଆଡ଼େ ଇ ବାବଦେ ସମ୍ବଲପୁର ଜିଲ୍ଲା ଉପକୃଷି ନିର୍ଦ୍ଦେଶକଙ୍କର ପ୍ରତିକ୍ରିୟା ମିଲି ନାଇଁ ପାରି। ଆମେ 20-25 ଏକର ଇଟା ଧାନ କାଟି ଦେଇଥିଲୁ ପୁରା। ହଁ, ହଁ। ସବୁ ଧାନ ଗଦେଇକରି ଖଲାରେ ପକେଇଥିଲୁ। ଖଲାନୁ ସବୁ ପାଏନ୍ ବର୍ଷାର ଲାଗି ଇଟା ସବୁ ଗଜା ମାରି ଦେଇଛେ। ଆମେ ତାହାକେ ଉଠେଇକରି ଅନ୍ୟ ଜାଗାକେ ଫିର୍ ନଉଛୁ। ଶୁଖାବାର୍ ଲାଗି? ଶୁଖାବାର୍ ଲାଗି। ଆଚ୍ଛା, ତଲେ ତ ତଲେ ତ ବହୁତ ଗଜା ଦେଇ ଦେଇଛେ, ପାଏନ୍ ବାହାରୁଛେ। ତ ଚାଷ ନ କଲେ ଆମେ ରହିବେ କେଉଁଠି? କୋଉଠି ଖାଇବା ସମସ୍ତେ? ସମସ୍ତଙ୍କୁ ଅନ୍ନର ଅଭାବ ହେଇଯିବ। ତ ତାର ଲାଗି କୃଷି ବିଭାଗ ପ୍ରପରଲି ତା ଧ୍ୟାନ କରୁ, ଆଉ ଚାଷୀକୁ ଉଚିତ କ୍ଷତିପୂରଣ ଦିଖାବାର ଲାଗି ଦିଲାବାରେ ସରକାରକୁ ପ୍ରସ୍ତାବ ଦିଅନ୍ତୁ। ସମ୍ବଲପୁରନୁ କ୍ୟାମେରା ପର୍ସନ ରଞ୍ଜନଙ୍କର ସାଙ୍ଗେ ସଞ୍ଜୟ ଜେନାଙ୍କ ରିପୋର୍ଟ, ଓଟିଭି। ଚାଲାକି କରି ପଡ଼ିଆ ଜମିନେ ଧାନ ଘିନାବିକା ଅଭିଯୋଗ, ଥାନାନେ ମାମଲା। ଏନ୍ତା ଅଭିଯୋଗ ଆସିଛେ ସୁବର୍ଣ୍ଣପୁର ଜିଲ୍ଲା ବିନକା ବାଉଁଶୁନି ପେକ୍ସନୁ। ଧାନ ଘିନାନେ କେତନି କେତେ ଘପଲାତି ହେଇଥିବାର ଅଭିଯୋଗ ହେଇଛେ। ଚାଲାକି କରି ଶ୍ରୀ ଜଗନ୍ନାଥ ଜୁନିୟର କଲେଜର ପଡ଼ିଆ ଜମିକେ ଚାଷ ହେଇଥିବାର ଦର୍ଶେଇ କରି ଶହ ଶହ କୁଇଣ୍ଟାଲ ଧାନ ବିକି କରି ଲାଖ ଲାଖ ଟଙ୍କା ହଡ଼ପ ହେଇଥିବାର ଅଭିଯୋଗ ହେଇଛେ। ଘଟଣାନେ ଥାନାନେ ମାମଲା ରୁଜୁ ହେଲା ଉତାରୁ ପ୍ୟାକ୍ସ ସେକ୍ରେଟାରୀ ଜିତେନ୍ଦ୍ରିୟ ହୋତାଙ୍କୁ ସସ୍ପେଣ୍ଡ ହେବାର ସାଙ୍ଗେ ଡିଇଓଙ୍କୁ ନିକଲା ହେଇଛେ। ଦୁଇ ଜଣ ଚାଷୀ ପଞ୍ଚାନନ ହୋତା ଆର୍ ମାର୍କଣ୍ଡ ମଲ୍ଲିକଙ୍କ ନାଁ ଥି ବିଲ୍ ଥାନାନେ ମାମଲା ରୁଜୁ ହେଇଛେ। ସେଟା ଖଣ୍ଡି ଆଜ୍ଞା, ଆଟ, ସାଧାରଣ ଆଟ ଥିଲା। ମୁଁ ନାଇଁ ଜାନି ସାର୍, ନାଇଁ, ମୁଁ ତ 17 ବର୍ଷ ନାଇଁନ ସାର୍, ମୋର ଉପରେ ତିନି ଚାରି ସାର୍ ଗଲେନ। ବର୍ତ୍ତମାନ ସେ ଜାଲିଆତି କରି ଧାନ ବି ତା ନାଁରେ ମୁଇଁ କେସ୍ କରିଛେ ସାର୍ ଥାନାରେ। ଆଟ ଜମିକେ ଚାଷ ହେଇଛେ ବୋଲି ସେ ଧାନ ବିକ୍ରି କରିଛେ ଜାଲିଆତି କରି କରି। ଏଣୁକୁ ତାର ନାଁରେ ମୁଇଁ ଥାନାରେ କେସ୍ କରିଛି। ଗୋଟେ ତ ମାର୍କଣ୍ଡ ମଲ୍ଲିକ, ଯିଏ ଆଗରୁ ଥିଲା ଏକ୍ସ ପ୍ରେସିଡେଣ୍ଟ, ସେ ତାଙ୍କ ରିପୋର୍ଟ ଉପରେ ଗୋଟେ କେସ୍ ହେଇଛି। ଆଉ ପ୍ଲସ୍ ଇନ୍ସପେକ୍ଟର କୋଅପରେଟିଭ୍ ସୋସାଇଟି ଗୋଟେ ରିପୋର୍ଟ ଦେଇଛନ୍ତି, ସେ ବିଷୟରେ ବି ଗୋଟେ କେସ୍ ହେଇଛି। ଆଉ ଦୁଇଟା ଯାକ କେସ୍ ତଦନ୍ତ ଚାଲିଛି। ଯେଉଁଟା ସତ ହେବ, ସତ ହେଲା ପରେ ତଦନ୍ତରେ ଯାହା ହେବ, ସେଇ ଅନୁସାରେ କେସ୍ ଚାର୍ଜସିଟ୍ ହେବ। ଯିଏ କଲେଜ, ଯେଉଁ ସ୍କୁଲ ବା କଲେଜ ଅଛି, ସେ କଲେଜର ଯେଉଁ ଜମି ଅଛି, ସେ ଜମିଟାର ସେମାନେ ପ୍ୟାକ୍ସରେ ଚାଷ ହେଉଛି ଦେଖେଇକି କରିଛନ୍ତି ବୋଲି କହୁଛନ୍ତି। କିନ୍ତୁ ସେଇଟା ତ ଆମେ ତଦନ୍ତ କରୁଛୁ, 100% ସିଓର ହେଇନୁ। ଆମେ କ୍ଲାରିଫାଏ ହେଲା ପରେ ଯାହା କହିବୁ। ମନ୍ତ୍ରୀ ଦିବ୍ୟଶଙ୍କରଙ୍କର ଗାଡ଼ିକେ ଫେର୍ କଲା ପତାକା ପ୍ରଦର୍ଶନ। ମମିତା ମେହେର ମର୍ଡର ଘଟଣାନେ ମନ୍ତ୍ରୀଙ୍କର ହାତ ଥିବାର ଅଭିଯୋଗ କରି ବହିଷ୍କାର ଦାବିନେ ଦିବ୍ୟଶଙ୍କରଙ୍କର ଗାଡ଼ିକେ କଲା ପତାକା ଦେଖାଲେ କଳାହାଣ୍ଡି ଯୁବ କଂଗ୍ରେସ କର୍ମୀ। ମାଣିକେଶ୍ୱରୀ ହାଇସ୍କୁଲର ରୂପାନ୍ତରୀକରଣ କାର୍ଯ୍ୟକ୍ରମନେ ଯୋଗ ଦେବାର୍କେ ଗଲାବେଲେ ମାଣିକେଶ୍ୱରୀ ସ୍କୁଲ ଆଘାଡ଼େ ଯୁବ କଂଗ୍ରେସ ତରଫୁ କଲା ପତାକା ପ୍ରଦର୍ଶନ କରାହେଇଛେ। ସ୍ଥାନୀୟ ପୁଲିସ ତିନି ଜଣ କଂଗ୍ରେସ କର୍ମୀକୁ ଅଟକ ରଖିଛେ। ତେବେ କଳାହାଣ୍ଡି ଜିଲ୍ଲା ସାଙ୍ଗେ ସାରା ରାଜ୍ୟେ ମନ୍ତ୍ରୀକୁ ଜୋରଦାର ବିରୋଧ କରାହେଉଛେ। ମାଷ୍ଟର ମମିତା ମେହେର ମର୍ଡର ମାମଲାନେ ତଦନ୍ତ ନେଇକରି ସରକାରକୁ ଷ୍ଟାଟସ୍ ରିପୋର୍ଟ ମାଗଲେ ହାଇକୋର୍ଟ। ତଦନ୍ତ କେତେ ଦୂର ଆଗକେ ବଢ଼ିଛେ, ସେ ନେଇକରି ରିପୋର୍ଟ ମାଗିଛନ୍ କୋର୍ଟ। ଆଏଲା ଡିସେମ୍ବର 3 ତାରିଖନେ ମାମଲା ପରବର୍ତ୍ତୀ ଶୁଣାଣି ଅଛେ। ଝିକେ ନିଏ ଲାଗି ହାଇକୋର୍ଟଙ୍କର ଦ୍ୱାରସ୍ଥ ହେଇଥିବାର ମମିତାଙ୍କର କୁଟୁମ ଲୁକେ ଇହାଦେ ନିଏ ମାଗିଛନ୍। ଠିକନା ସମିଆ ଭିତରେ ତଦନ୍ତ ସାରବାର୍କେ ଇଥି ଆବେଦନ କରାହେଇଥିଲା। ଗୃହ ସଚିବ, ଡିଜିପି, ବଲାଙ୍ଗୀର କଲେକ୍ଟର ଆର୍ ଏସ୍ପିଙ୍କୁ ପକ୍ଷଭୁକ୍ତ ଲାଗି ଆବେଦନ କରାହେଇଥିଲା। ସିନ୍ଧେକେଲା ଆଇଆଇସିଙ୍କୁ ଭିଲ୍ ମାମଲାନେ ପକ୍ଷଭୁକ୍ତ କରବାର୍କେ ଆବେଦନ କରିଥିଲେ ମମିତାଙ୍କର କୁଟୁମ ଲୁକେ। ଲମ୍ବା ସମିଆ ଧରି ତଦନ୍ତ ହେବାରନୁ ମେଣ୍ଟାଲି ପ୍ରେସର ଥି କୁଟୁମ ଲୁକେ ଥିବାର କୋର୍ଟନେ ଦର୍ଶେଇଛେ। ଜଲଦି ଶୁଣାନି ଆର୍ ଫାଷ୍ଟ ଟ୍ରାକ୍ କୋର୍ଟନେ ବିଚାର ଲାଗି ଅପିଲ କରିଥିଲେ କୁଟୁମ ଲୁକେ। କୋର୍ଟ ସରକାରଙ୍କୁ, ସରକାରୀ ଓକିଲଙ୍କୁ ଡାଇରେକ୍ସନ୍ କଲେ ଯେ ଆପଣ ୟା ଉପରେ କ'ଣ ବିହିତ ପଦକ୍ଷେପ ନେଇଛନ୍ତି, କ'ଣ ଷ୍ଟେପ୍ ନେଇଛନ୍ତି ଏବଂ ବର୍ତ୍ତମାନ କେଉଁ ଷ୍ଟେଜରେ ଅଛି, କ'ଣ ଅଛି, ସବୁ ବିଷୟରେ ତଥ୍ୟ କୋର୍ଟରେ ଉପସ୍ଥାପନ କରନ୍ତୁ ଏବଂ ସେଥିପାଇଁ 3 ଡିସେମ୍ବରକୁ ଟାଇମ୍ ରହିଲା। 13, ହଁ, ସବୁ କଥା ସେ ଇନଷ୍ଟ୍ରକ୍ସନ୍ ରିସିଭ୍ କରିବେ, ରିସିଭ୍ କରିକି ସେଟା କୋର୍ଟରେ ଦାଖଲ କରିବେ, କୋର୍ଟରେ କହିବେ, କୋର୍ଟରେ ଉପସ୍ଥାପନ କରିବେ। ସେଡ଼େ ମମିତା ମର୍ଡର ମାମଲାନେ ମନ୍ତ୍ରୀ ଦିବ୍ୟଶଙ୍କରକୁ ତଦନ୍ତନେ ସାମିଲ କରବାର୍କେ ହାଇକୋର୍ଟନେ ଆବେଦନ। ଭାରତୀୟ ବିକାଶ ପରିଷଦ ଇଣ୍ଟରିମ୍ ଆପ୍ଲିକେସନ ଦେଇଛେ। ମୂଲ ମାମଲାନେ ସାନି ଆବେଦନ ଜୁଡ଼ିଛେ ଇ ସଂଗଠନ। ସିବିଆଇ ତଦନ୍ତ ଆର୍ ପୀଡ଼ିତାକର କୁଟୁମକେ 50 ଲାଖ ଟଙ୍କା ଭରନା ଲାଗି ଆଘନୁ ଭାରତୀୟ ବିକାଶ ପରିଷଦ ଆବେଦନ କରିଥିଲା। ପରିଷଦ ତରଫୁ କୁହାହେଇଛେ, ହାଇକୋର୍ଟନେ ମାମଲା ଦାୟର ଉତାରୁ ନୂଆ ନୂଆ ତଥ୍ୟ ଆସୁଛେ। ମନ୍ତ୍ରୀକର ହାତ ଥିବା ନେଇ ପୀଡ଼ିତାକର ବାପା ଭିଲ୍ ଅଭିଯୋଗ କରିଛନ୍। ଇଥିର୍ ଲାଗି ମନ୍ତ୍ରୀ ଦିବ୍ୟଶଙ୍କର ମିଶ୍ରକୁ ତଦନ୍ତନେ ସାମିଲ କରାଯାଉ ବୋଲି ଦାବି କରିଛେ ପରିଷଦ। ଇତାର ସାଙ୍ଗେ ଡିଆଇଜି, ବଲାଙ୍ଗୀର ଏସ୍ପିଙ୍କୁ ଭିଲ୍ ତଦନ୍ତ ଭିତରକେ ଆନବାର ଲାଗି ଅନୁରୋଧ କରାହେଇଛେ। ପରିଷଦ ଅଭିଯୋଗ କରିଛେ, ଅପରାଧୀକୁ ଖସରାବାର ଲାଗି ଦୁହେଁ ଷଡ଼ଯନ୍ତ୍ରନେ ସାମିଲ ଥିବାର ଅଭିଯୋଗ ହେଇଛେ। ଇଥିର୍ ଲାଗି ଦୁହିକର ନାଁନେ ମାମଲା ସାଙ୍ଗେ ତଦନ୍ତ ପରିସରଭୁକ୍ତ କରବାର୍କେ ଅପିଲ କରିଛେ ପରିଷଦ। ମହିଳା କର୍ମଚାରୀଙ୍କର ନିଆରା ପ୍ରତିବାଦ। ସୁନ୍ଦରଗଡ଼ କଲେକ୍ଟରଙ୍କର ଅଫିସ ଆଘାଡ଼େ ଶୁଇ ପଡ଼ଲେ ମହିଳା କର୍ମଚାରୀ ପିରୋ କିଷାନ। ଶେଷେ କଲେକ୍ଟର ତାହାକୁ ଉଠେଇ ଅଭିଯୋଗ ପତ୍ର ରଖିଛନ୍ ଆର୍ ନିଏ ଦେବାର କଥା ଦେଇଛନ୍। ସୁନ୍ଦରଗଡ଼ ସଦର ବ୍ଲକ ମଝାପଡ଼ାର ପିରୋ କିଷାନ 10 ବଛର ହେଲା ମଝାପଡ଼ା ବାଲିକା ୟୁପି ସ୍କୁଲନେ ପିଅନ ହିସାବେ କାମ କରୁଥିଲେ। ସ୍କୁଲ ବ୍ଲକ ଗ୍ରାଣ୍ଟ ପାଏଲା ଉତାରୁ ଭିଲ୍ ତାହାକୁ ଆନୁଷ୍ଠାନିକ ହିସାବେ ନିଯୁକ୍ତି ଦିଆଯିବା। ଇଥିର୍ ଲାଗି ସେ ଜିଲ୍ଲା ଶିକ୍ଷା ଅଧିକାରୀ ଆର୍ କଲେକ୍ଟରକର ଅଫିସକେ ନର୍ଦି ନର୍ଦି ଥକି ଯାଇଥିଲେ। କଲେକ୍ଟରକର ଅଫିସ ଆଘାଡ଼େ ଧାରଣା ଦେଇ ଭିଲ୍ କିଛି ଲାଭ ମିଲି ନାଇଁ ଥିଲା। ଏନ୍ତାକି ସ୍କୁଲ କର୍ତ୍ତୃପକ୍ଷ ତାକର୍ନୁ 15,000 ଟଙ୍କା ଭିଲ୍ ନେଇଥିବାର କହିଛନ୍ ପିରୋ। ଶେଷେ ଅଲଗା କେନ୍ସି ଉପାୟ ନାଇଁ ପାଇକରି କଲେକ୍ଟର ତାକର ଅଫିସକେ ଆସୁଥିଲା ବେଲେ କଲେକ୍ଟରକର ଆଘାଡ଼େ ଶୁଇ ପଡ଼ଲେ ପିରୋ। କଲେକ୍ଟର ତାହାକୁ ଉଠାବାର ସାଙ୍ଗେ ପିରୋକର ଅଭିଯୋଗ ପତର ରଖିଛନ୍। ମଝାପଡ଼ା ପଞ୍ଚାୟତ ଗାର୍ଲସ ହାଇସ୍କୁଲରେ ମୁଇଁ ପିଅନ ମାନେ କାମ କରୁଥିଲି। 2004 ମସିହାନୁ ମାନେ 2012 ଯାଏ ମୋର ରେନୁଆଲ ଡିଇଓ ଅଫିସକେ ଆସିଛେ। ଆଉ ଡିଇଓ ଅଫିସକେ 2013ରେ ମାନେ ମୁଇଁ ଆସଲି, ଯେତେବେଲେ ବ୍ଲକ ଗ୍ରାଣ୍ଟ ପାଇଲା, ସେତେବେଲେ ଆସବାରକେ ଡିଇଓକେ ମାନେ ମୁଇଁ ଗୁଟେ ଆପ୍ଲିକେସନ୍ ଦେଲି। ସେ ଆପ୍ଲିକେସନ୍କେ ଡିଇଓ ମାନେ ଫାଡ଼ି ଦେଲେ। ମୁଇଁ ରିଜାଇନ୍ ନି ଦେଇ କହିକିରି ମୁଇଁ ମାନେ ଇଏ କରିଛେଁ। ସେ ମାନେ ଯେନ୍ ଇଏ ମାନେ ଦରଖାସ୍ତ କରିଛନ୍ କମିଟି ବାଲେ, ମୋର୍ ସେଟା ସାଇନ୍ ନୁହେଁ। ମୁଇଁ ସାଇନ୍ ନି ମାରି ସେଇ ଆପଏଣ୍ଟମେଣ୍ଟ ଲେଟର୍ରେ। ନିଯୁକ୍ତି ଲାଗି ମୁଇଁ ମାନେ ସେନେ ଅନଶନରେ ମୁଇଁ ମାନେ ଇଏ ହେଲି ଜିଲ୍ଲାପାଳଙ୍କ ମାନେ ପଦବୀରେ। ହୀରାକୁଦ ଡ୍ୟାମ୍ନେ ବିସ୍ଥାପିତ ସବୁ ପରିବାରକେ ଚିହ୍ନଟ ସାଙ୍ଗେ ସେମାନକୁ ଭରନା ଦାବିନେ ଧାରଣା। ହୀରାକୁଦ ଡ୍ୟାମ୍ ବୁଡ଼ି ଅଞ୍ଚଳ ସଂଗ୍ରାମ ସମିତି ତରଫୁ ଇ ଧାରଣା ଦିଆହେଇଛେ। 16 ଦଫା ଦାବି ନେଇ ଆରଡିସି ଅଫିସ ଆଗରେ ଧାରଣା ଦେଇଛନ୍ ବିସ୍ଥାପିତ। ଗ୍ରାମସଭା ଜରିଆନେ ସବୁ ବିସ୍ଥାପିତମାନକୁ ଚିହ୍ନଟ କରି ସେମାନକୁ ଭରନା ଦିଆଯାଉ ବୋଲି ଦାବି କରିଛେ ସଂଗ୍ରାମ ସମିତି। 16,000 ଲୋକ ଆବେଦନ କରିଥିଲା ବେଲେ ମାତ୍ର 2000 ଲୋକକୁ ଚିହ୍ନଟ କରାହେଇଛେ। ବାକି ବିସ୍ଥାପିତକୁ ଜଲଦି ଚିହ୍ନଟ ଲାଗି ଦାବି ହେଇଛେ। ଆଗକେ ଦାବି ପୂରା ନା ହେଲେ ଆନ୍ଦୋଳନ ଜୋରଦାର ହେବା ବୋଲି ଧମକ ଦେଇଛନ୍ ବୁଡ଼ି ଅଞ୍ଚଳର ଲୁକେ। 934ଟା ଯେ ଆମେ ଦରଖାସ୍ତ କରିଛୁଁ ଅବିଭକ୍ତ ସମ୍ବଲପୁର ଜିଲ୍ଲାରେ, ସେମାନଙ୍କର ଭିତରୁ ଖାଲି 2000 ଲୋକଙ୍କ ଯୋଗୁ ଆମ ଝାରସୁଗୁଡ଼ା ଜିଲ୍ଲାର ତାକୁ ଦେବୁ ବୋଲି ସେ ଗୋଟେ ଚିହ୍ନଟ କରିଛନ୍ତି, ଆଉ ସେଟା ଘୋଷଣା କରିଛନ୍ତି, ଆଉ 20 ଜଣଙ୍କୁ ବାକି। କିନ୍ତୁ ବାକି ଯେଉଁ ଆପଣଙ୍କ 14,934 ପରିବାର ରହିଗଲେ, ତାଙ୍କୁ ଯଦି ସମୟ ସୀମା ଯଦି ଦିଆ ନଯାଏ, ତାହେଲେ ଯେଉଁ ସମସ୍ୟାକୁ ସେ ସମୟ ହେଇଯିବ। ଆଉ ହେତୁ ଆମେ ମାନ୍ୟବର ମୁଖ୍ୟମନ୍ତ୍ରୀ ଆମେ ଅନୁରୋଧ କରୁଛୁ ଆପଣଙ୍କ ମାଧ୍ୟମରେ ଯେ ତାଙ୍କର ଗୋଟେ ଡାଇରେକ୍ସନ୍ ଦିଅନ୍ତୁ ଅଫିସରମାନଙ୍କୁ ଯେ ଗୋଟେ ସମୟ ସୀମା ଭିତରେ ଯେଉଁ ବଳକା ଘରର ଜମି ପଟ୍ଟା ପାଇବା କଥା ତାଙ୍କୁ ଅବିଳମ୍ବେ ଦିଆଯାଉ। ତା ସାଙ୍ଗେ ସାଙ୍ଗେ ଅନ୍ୟ ସମସ୍ୟା ବି ଅଛି। ଆର୍ଆଇ ମାନଙ୍କୁ ଇନକ୍ୱାରି କରିଲୁ ଗାଁ ଗାଁ ଯାଇକିରି। ତାପରେ ଇନକ୍ୱାରି କରି ସାରିଲା ପରେ ସେମାନେ ଫର୍ମ ଦେଇଛନ୍ତି ହାରାହାରି 3500, କିନ୍ତୁ ସେ ସାରା ଯେଉଁ କହୁଛନ୍ତି ସେଟା ତାଙ୍କର ପ୍ରମାଣପତ୍ର ନାହିଁ। ଆଉ ଜିଲ୍ଲାପାଳ କଲେକ୍ଟର କହୁଛନ୍ତି 30ଟା ଆପ୍ଲାଏ କରିଛନ୍ତି, କିନ୍ତୁ ମୁଁ କାଲି ତହସିଲଦାର ହେମଗିରର ଏଚ୍ଏଲ୍ଓଙ୍କୁ ଫୋନ୍ କରିଥିଲି, ସେ କହିଲେ 200 ଦେଇଛନ୍ତି, ଆଉ ଆପଣ ଆରଡିସି ଆନ୍ଦୋଳନ କରି ଯାଉଛନ୍ତି, ତାହେଲେ ଆପଣଙ୍କର ଆରଡିସିରେ କହିବେ ଏଚ୍ଏଲ୍ଓର ନିୟମ କ'ଣ ଅଛି, ସେ ନିୟମ କହିବେ। ହଁ, ଏଇ ଦାବିଟା ହେଲା ତାଙ୍କର ଯେ ହୀରାକୁଦ ଡ୍ୟାମ୍ ହେବା ଦ୍ୱାରା ସେମାନେ ଯେଉଁ ବିସ୍ଥାପିତ ହେଇଛନ୍ତି, ସେମାନଙ୍କ ଘରଡିହ ପଟ୍ଟା ଏବଂ ଜମି ପର୍ଯ୍ୟନ୍ତ ସେମାନେ ପାଇନାହାନ୍ତି ବୋଲି ଗୋଟେ ଦାବି ଦେଇଛନ୍ତି। ସେ ମେମୋରାଣ୍ଡମକୁ ଆମେ ଅନୁଧ୍ୟାନ କରିବୁ ଏବଂ ବିହିତ ପଦକ୍ଷେପ ନେବୁ। ଟ୍ରାନ୍ସଫର୍ମର ଲାଗି ଧାରଣା ଦେଲେ ଗାଁ ଲୁକେ। 4 ମାସ ହେଲା ଗାଁନେ ନାଇଁନ ଲାଇନ୍। ଇଥିର୍ ଲାଗି ସୁନ୍ଦରଗଡ଼ ଜିଲ୍ଲା କୁଆଁରମୁଣ୍ଡା ବ୍ଲକ କାଦୋବାହାଲ ପଞ୍ଚାୟତ ଅଧୀନରେ ଥିବାର ଘୋଗର ଗାଁ ଲୁକେ ଧାରଣା ଦେଇଛନ୍। ଘୁସରାମୁଲା ବସ୍ତିନେ 4 ମାସ ହେଲା ନାଇଁ ଜଲବାର ଲାଇନ୍। ଟ୍ରାନ୍ସଫର୍ମର ଜଲିଗଲା ଉତାରୁ ଗାଁ ଲୁକେ ବାର ବାର ଅଭିଯୋଗ କଲେ ଭିଲ୍ କେହି ଶୁନୁ ନାଇଁ ଥିବାର ଅଭିଯୋଗ ହେଇଛେ। ସ୍ଥାନୀୟ ଲୁକେ ବୀରମିତ୍ରପୁରନେ ଥିବାର ଇଲେକ୍ଟ୍ରି ଅଫିସ ଗେଟ୍ ଆଘାଡ଼େ ବନ୍ଦ କରବାର ସାଙ୍ଗେ ଗେଟ୍ନେ ତାଲା ମାରିକରି ଧାରଣା ଦେଇଥିଲେ। ଗାଁ ଲୁକଙ୍କର ଦାବି ରହିଛେ, ଯେତେବେଲେ ତକ୍ କୁଆଁରମୁଣ୍ଡା ଏସଡିଓ ଘଟଣା ଜାଗାକେ ଆସିକରି ସମସ୍ୟାର ସମାଧାନ ନାଇଁ କରନ୍, ସେତେବେଲେ ତକ୍ ଧାରଣା ଜାରି ରହେବା। ତେବେ ଘଟଣା ଜାଗାନେ ବୀରମିତ୍ରପୁର କନିଷ୍ଠ ଯନ୍ତ୍ରୀ ମନୋରଞ୍ଜନ ମାଝୀ ପହଞ୍ଚି ଲୁକକୁ ବୁଝାସୁଝା କରି କଥା ଦେଲା ଉତାରୁ ଧାରଣାନୁ ହଟିଥିଲେ ଲୁକେ। ସେ କଥା ଦେଇଛନ୍। ଟ୍ରାନ୍ସଫର୍ମା ଦେଉନାହାନ୍ତି, 3 ମାସ ହେଇଗଲା, ଦୌଡ଼ୁଛୁ ଖାଲି ଇଆଡ଼େ ସିଆଡ଼େ। କହୁଛନ୍ତି ଆଜିକାଲି, ଆଜିକାଲି କହିକି ଦେଉନାହାନ୍ତି। ଆଉ ବହୁତ ଅସୁବିଧା ହେଉଛି। ମୁଁ ପାଠ ପଢ଼ୁଛି 10 କ୍ଲାସ୍ରେ, କିନ୍ତୁ ଅନଲାଇନ୍ କ୍ଲାସ୍ ଚାଲୁଛି ଆଜିକାଲି ତ, କିନ୍ତୁ ଦେଉନାହାନ୍ତି। କେମିତି ଅନଲାଇନ୍ କ୍ଲାସ୍ କରିବି ମୁଁ? ନାଇଁ, ଆଜି ତ ହେଇପାରିବନି, ଷ୍ଟୋରରେ ବି ନାହିଁ, ଟ୍ରାନ୍ସଫର୍ମର ସର୍ଟେଜ୍ ଅଛି। ଏବେ ଯାହା ଏକ ଜଣ ମୋ ସହିତ କଥା ହେଇକି କହିଲେ, ସେ ଶନିବାର ନହେଲେ ସୋମବାର, ଆମେ ଯଦି ଶନିବାର ଆଣିବୁ, ସୋମବାର ଦିନ ଆମେ ଲଗେଇଦେବୁ ଟ୍ରାନ୍ସଫର୍ମର। ବରଗଡ଼େ ମଲା ଦେହେ ଜଲାବାରକେ ନାଇଁ ମିଲବାର କାଠ। ପ୍ରତିବାଦନେ ଫରେଷ୍ଟ ଅଫିସ ଆଗାଡ଼େ ମଲା ଦେହେ ରଖି ଧାରଣା। ବରଗଡ଼ ସହରେ ମଲା ଦେହେ ପୁଡ଼ାବାରକେ କାଠ ନାଇଁ ମିଲବାର। ଇତାର ପ୍ରତିବାଦନେ ଆଏଜ୍ ସମାଜସେବୀ ଅନୁଷ୍ଠାନ ନିଷ୍ଠା ପରିବାର ତରଫୁଁ ବରଗଡ଼ ଫରେଷ୍ଟ ଅଫିସନେ ମଲା ଦେହେ ରଖି ଧାରଣା ଦିଆହେଇଛେ। ଆଗନୁ ବରଗଡ଼େ ମଲା ଦେହେ ପୁଡ଼ାବାରକେ ଗୋଶାଲା ତରଫୁଁ କାଠ ଯୁଗେଇ ଦିଆଯାଉଥିଲା, ହେଲେ କିଛି ମାସ ହେଲା ଜଙ୍ଗଲ ବିଭାଗ ତାହାକେ ବନ୍ଦ କରିଦେଇଛେ। ଇଥିର୍ ଲାଗି ମଲା ଦେହେ ପୁଡ଼ାବାରକେ ଲୁକେ କାଠ ଲାଗି କେତନି କେତେ ହଇରାଣ ହେଉଥିବାର ଅଭିଯୋଗ ହେଇଛେ। ଆଏଜ୍ ଭିଲ୍ ବରଗଡ଼ ନିଷ୍ଠା ପରିବାର ମଲା ଦେହେ ପୁଡ଼ାବାରକେ କାଠ ଖୁଜିକରି ନାଇଁ ପାଇଥିଲା। ଇଥିର୍ ଲାଗି ବାଧ୍ୟ ହେଇକରି ନିଷ୍ଠା ପରିବାର ମଲା ଦେହେ ରଖି ଆନ୍ଦୋଳନ କରିଥିଲା। ଆର ଆଡ଼େ ଇ ନେଇ ପ୍ରଶାସନ ତରଫୁଁ କେନ୍ସି ପ୍ରତିକ୍ରିୟା ନାଇଁ ମିଲିପାରି। ଦେଖୁନ୍, ଅଜଣା ଶବ ମାନେ ଆପଣମାନେ ଜାନିଥିବେ ଯେ ଅଜଣା ଶବକେ 3 ଦିନ ରଖାହେସି, ଯେନ୍ଟାକି ସରକାରୀ ନିୟମ ଅଛି। 3 ଦିନ ରଖଲା ପରେ ତାର କୌଣସି ପରିଚୟ ନାଇଁ ମିଲଲେ ସେମାନେ ଗୁଟେ NOC ପ୍ରଦାନ କରସନ୍, କନସର୍ନ ପୋଲିସ ଅଧିକାରୀ ଆମକୁ ଗୁଟେ NOC ଦେସନ୍। ତ 72 ଘଣ୍ଟା ପରେ ଆମକୁ ଆଜି ସଦର ଥାନା ଅଧିକାରୀ ଆମକୁ ଗୁଟେ NOC ଦେଇଛନ୍ ଯେ ଆପଣ ଇ ଶବକେ ଦାହ କରିପାରବେ। ଆର୍ ସେମାନେ କହୁଛନ୍ କି ଆମନ ସଫିସିଏଣ୍ଟ କାଠ ଅଛି। କାଠ ଅଛେ, କିନ୍ତୁ ଜାଲେଣୀ ଉପଯୋଗୀ କାଠ ଅଛେ କାଁ ଦେଖବାର କଥା। ସେଟା ବଡ଼ ବଡ଼ କାଠ ଅଛେ, ତାକେ ଫଟାବାର ଅଛେ। ଅଜଣା କାଠ ପାଇଁକା ମାଗଣାରେ କାଠ ଦେବା କଥା, ସେମିତି ଆକ୍ଚୁଆଲି ବନ ବିଭାଗ ତରଫରୁ ବା ସରକାରୀ ହିସାବରେ କୌଣସି ପ୍ରୋଭିଜନ୍ ନାହିଁ। ତେଣୁ ଯଦି ଆମ ପାଖରେ କିଛି ପ୍ରୋଭିଜନ୍ ଥାନ୍ତା, ତାହେଲେ ଆମେ ତାର ବ୍ୟବସ୍ଥା କରିପାରିଥାନ୍ତୁ। ତ ବର୍ତ୍ତମାନ କ'ଣ କରିବେ ଆପଣ? ପଦକ୍ଷେପ କ'ଣ ନେବେ? ବର୍ତ୍ତମାନ ସ୍ୱରୂପ ମୁଁ ବର୍ତ୍ତମାନ ଏଥିପାଇଁ ଏକ୍ଜିକ୍ୟୁଟିଭ୍ ଅଫିସର ମ୍ୟୁନିସିପାଲିଟି ତାଙ୍କୁ ଖବର ଦେଇଛି ଏବଂ DM OFDC ଅଛନ୍ତି ଯେ ସମ୍ବଲପୁରରେ, ତାଙ୍କୁ ମଧ୍ୟ ଖବର ଦିଆଯାଇଛି ଏବଂ ସେମାନେ ପ୍ରତିଶ୍ରୁତି ଦେଇଛନ୍ତି ଏହାର ବ୍ୟବସ୍ଥା କିଛି କରୁଛନ୍ତି ବୋଲି। ସୁବର୍ଣ୍ଣପୁରର ମହାନଦୀ ସେତୁଠାନୁ କଲେକ୍ଟରଙ୍କର ଅଫିସ ତକ୍ ବନୁଥିବାର ଚାରଥାକିଆ ରାସ୍ତା ପ୍ରଶସ୍ତିକରଣ କେ ନେଇକରି ଜିଲ୍ଲା ପ୍ରଶାସନ ତରଫୁଁ ଗୁଟେ ଜନଶୁଣାନୀ ଶିବିର ହେଇଛେ। ଜିଲ୍ଲା ପ୍ରଶାସନ, NCDS ଆର୍ ଷ୍ଟାର ଭୁବନେଶ୍ୱର ତରଫୁଁ ଆୟୋଜିତ ଜନଶୁଣାନୀ ଶିବିରନେ ରାସ୍ତା ବନାଲା ବେଲେ ହେଉଥିବାର ନୁକସାନର ସାମାଜିକ ହିସାବ ସାଙ୍ଗେ କ୍ଷତିଗ୍ରସ୍ତ ଲୁକଙ୍କର ଲାଗି ସରକାରୀ ଲେଭେଲନେ ଥିବାର ଥଇଥାନ ନୀତି ଆର୍ ଆର୍ଥିକ ସହାୟତା ମିଲବାର ନେଇ ଅଧିକାରୀମାନେ କଥାବାର୍ତ୍ତା ହେଇଥିଲେ। ଶିବିରନେ ଅତିରିକ୍ତ ଜିଲ୍ଲାପାଳ ନିଶି ପୁନମ ମିଞ୍ଜ, ତହସିଲଦାର ନବୀନ କିଶୋର ପାଢ଼ୀକର ସାଙ୍ଗେ ରାଜସ୍ୱ ଆର୍ ପୂର୍ତ୍ତ ବିଭାଗର ଅଧିକାରୀ ଉପସ୍ଥିତ ରହିଥିଲେ। ବନୁଥିବା ରାସ୍ତାର ପ୍ରଶସ୍ତିକରଣନେ ନୁକସାନ ସହୁଥିବା ଲୋକମାନେ ନିଜ ନିଜର ଦାବି ରଖିଥିଲେ। ଆଲୋଚନା କରିବା ଯେ ରିପୋର୍ଟରେ ଏ ଆଇନ କାର୍ତ୍ତିକ ପୁନି ଲାଗି ବଜାରେ ଭିଡ଼। ସୁବର୍ଣ୍ଣପୁର ଜିଲ୍ଲା ବିନକା ମାରୱାଡ଼ି ପଡ଼ାନେ ଭିନ୍ ଭିନ୍ ଡଙ୍ଗା ଘିନି ନେଉଛନ୍ ଲୁକେ। ପଡ଼ାର କିଛି ଲୁକେ ପେସାନେ ଦୁକାନୀ ରାଜମିସ୍ତ୍ରୀ ହେଇଥିଲେ ଭିଲ୍ କାର୍ତ୍ତିକ ପୁନି ଆଇଲେ କି ଡଙ୍ଗା ବନାବାର୍ନେ ଲାଗି ପଡୁଛନ୍। ଖାଲି ସେତ୍କି ନାଇଁ ସେ, ଇଥି ତାକର ପୁରା କୁଟୁମ୍ବ ଭିଲ୍ ସାହାଯ୍ୟ କରସନ୍। ତେବେ ଇ ବଛର ଭିଲ୍ ଭଲ୍ ଦୁଇ ପଇସା ଲାଭ ଆସନେ ସେମାନେ ଭିନ୍ ଭିନ୍ ରଙ୍ଗ ବିରଙ୍ଗୀ ଆର୍ ଗ୍ରାହକକୁ ଆକର୍ଷିତ କଲା ମେତା ଡଙ୍ଗା ବନେଇଛନ୍। ହେନ୍ତା ନୂଆପଡ଼ା ଖଡ଼ିଆଲ ଅଞ୍ଚଲନେ ଭିଲ୍ ଡଙ୍ଗା ଭସା ଲାଗି ଭିନ୍ ଭିନ୍ ଡଙ୍ଗା ବନା ହେଉଛେ। କଟକଣା ଭିତରେ ଭିଲ୍ ଇ ବଛର ଡଙ୍ଗା ଭସା ଲାଗି ଲୁକେ ଭିନ୍ ଭିନ୍ ଡଙ୍ଗା ଘିନି ନେଇଛନ୍। ସମୟ ହେଇଛେ, ଫିର୍ ଦିନକେ ଇନ ରଖମା। ଅତକା ଖବର ଲାଗି ଲଗନ୍ କରୁନ୍ ଆମର ୱେବସାଇଟ୍ otvkhabar.in। ଜୁହାର।